སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱིས་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། ད་སོང་པ་སང་ན་དེ་རིང་ང་དང་དེ་ནེ་སློབ་ཚན་པོ་ཁྱེར་ཏེ་ན་བཤེས་པའི་སྤྲིངས་ཡིག་དེ་ནེ་ཤོ་ལོ་ཀ་དེ་ནེ་29པའོ་ཞུ་ཅེས་ཨིན། ཤོ་ལོ་ཀ་29པའི་ནང་ཁྱེར་ཏེ་ན་དེ་ནེ་འཇིག་རྟེན་མཁྱེན་པ་རྙེད་དང་མ་རྙེད་དང་། བདེ་དང་མི་བདེ་སྙན་དང་མི་སྙན་དང་། བསྟོད་སྨད་བཅས་ཀྱི་འཇིག་རྟེན་ཆོས་བརྒྱད་པོ། བདག་གི་ཡིད་ཡུལ་མིན་པར་མགོ་སྙོམས་མཛོད་གསུངས་ཏེ་འདུག་པ་ལེ། ད་དེའོ་ཁྱེར་ཏེ་ན་ང་དང་ཐུར་རྒྱུན་ན་ད་ཚང་མས་མཁྱེན་ནི་དང་མཁྱེན་ནི་ཅིག་དང་ཨིན་ནོག། འཇིག་རྟེན་ཆོས་བརྒྱད་སྤང་དགོས་ཤེས་པོ་ཁྱེར་ཏེ་ན་ད་ང་དང་གཞུང་ལུགས་དཔེ་ཆ་གང་བོ་ཞིག་ན་ཨིན་ན་ཁག་ཅན་བཅོས་ཏེ་ང་དང་སྤྱོད་འཇུག་ལ་སོགས་པའི་ཕྱག་དཔེ་མང་པོའི་ནང་གསུངས་ཏེ་ཡོད་དེ་ནོག། ངེད་ཅག་མང་པོ་ཞིག་གིས་གསན་ནང་གསན་ཏེ་དེ་ནེ་མཁྱེན་ནང་མཁྱེན་ནེ་འགྲོ་སོང་པ་སང་ན་ད་ང་དང་འོ་ན་འཇིག་རྟེན་ཆོས་བརྒྱད་པོ་ཁྱེར་ཏེ་ན་ད་ང་དང་བདེན་པ་སྐྱོན་རྒྱབ་མཁན་ཅིག་དེ་བོ་ང་དང་ཉམས་ལེན་བཅོ་ཉན་ན་ཆོས་པ་བདེན་པ་སྤུས་དག་པོ་ཅིག་དང་ཆོས་པ་ཚད་ལྡན་ཅིག་ཡོང་ཅེས་པོ་ཁྱེར་ཏེ་ན་ད་ང་དང་གཞུང་སོ་སོའི་ནང་གསུངས་ཨིན་ཅིག་དང་ཨིན་ནོག། སོང་པ་སང་ན་ད་འོ་ན་འཇིག་རྟེན་ཆོས་བརྒྱད་ཟེར་རན་པོ་ཅིག་ག་ཟུག་ཞིག་ག་ལ་འཇིག་རྟེན་ཆོས་བརྒྱད་ཟེར་ར་ནོག་ཟེར་རན་པོ་ཅིག་དག་ས་ཡི་རྩ་བའི་ནང་གསུངས་ཏེ་འདུག་པ་ལེ། འོ་ན་ད་འོ་ན་འཇིག་རྟེན་ཆོས་བརྒྱད་ཟེར་རན་པོ་ཅིག་ཐུར་རྒྱུན་ན་ང་དང་འཇིག་རྟེན་པ་དང་འཇིག་རྟེན་ལས་འདས་པ་ཟེར་ར་ནོག། ང་དང་སོ་སོ་སྐྱེ་བོའི་གནས་སྐབས་ཡང་མེད་ན་སོ་སོ་སྐྱེ་བོ་ཀུན་ལ་ང་དང་འཇིག་རྟེན་པ་ཞུ་ནོག། ཡང་མེད་ན་འཕགས་པའི་གོ་འཕང་ཐོབ་མཁན་འཕགས་པའི་ས་ལ་བཞུགས་མཁན་ཚང་མ་ལ་དེ་ནེ་ཁྱེར་ཏེ་ན་ང་དང་འཇིག་རྟེན་ལས་འདས་པ་དོན་ན་ཚོ་ལ་ང་དང་སོ་སོ་སྐྱེ་བོའི་ལམ་པོ་ལ་འཇིག་རྟེན་པའི་ལམ་དང་འཕགས་པའི་ལམ་པོ་ལ་འཇིག་རྟེན་ལས་འདས་པའི་ལམ་ཞུ་ནོག། ད་སོང་པ་སང་ན་འཇིག་རྟེན་ཆོས་བརྒྱད་ལ་ང་དང་ལྡོག་དགོས་ཏེ་ནོག། འཇིག་རྟེན་ཆོས་བརྒྱད་སྤང་དགོས་ཏེ་ནོག་ཟེར་ཅེས་སི་དོན་དག་པོ་ཅི་ནོག་ཟེར་ན། གལ་ཏེ་དེ་ནེ་ང་དང་སུ་དང་སུ་ཞིག་ཨིན་ན་ཡང་འཇིག་རྟེན་ཆོས་བརྒྱད་ལ་གནས་ན་ཧ་ལེ་འཕགས་པའི་ལམ་རང་རྒྱུད་ལ་སྐྱེ་ཅེས་པོ་ཁྱེར་ཏེ་ན་ཡོང་ང་མེན་ནོག་ཟེར་ཏོ། སོང་པ་སང་ན་འཇིག་རྟེན་ཆོས་བརྒྱད་པོ་ཁྱེར་ཏེ་ན་ཅི་བཀག་ཀྱག་ཟེར་ན། འཇིག་རྟེན་པ་ཁོ་རའི་ནང་འདུག་ཅེས་ཤིག་མ་གཏོགས་འཕགས་པའི་གནས་སུའམ་ཡང་མེད་ན་འཕགས་པའི་གོ་འཕང་ཐོབ་ཅེས་ལ་བཀག་སྡོམ་བཅོས་པ་སང་ན་འོ་དོ་ལ་འཇིག་རྟེན་ཆོས་བརྒྱད་ཟེར་ཏོ། ཧ་ལེ་འཕགས་པའི་ལམ་སྐྱེ་བ་དང་མཐུན་པར་བྱ་བའི་འཕགས་པའི་ལམ་ཧ་ལེ་མདོར་བསྡུ་ན་རང་རྒྱུད་ལ་སྐྱེ་མ་བཅུག་མཁན་འཕགས་པའི་ལམ་སྐྱེ་བ་ལ་སྐྱེ་ཅེས་ལ་བཀག་སྡོམ་བཅོ་མཁན་པོ་ལ་འཇིག་རྟེན་ཆོས་བརྒྱད། ད་གལ་ཏེ་འཇིག་རྟེན་ཆོས་བརྒྱད་ལ་མགོ་སྙོམས་བཅོ་ཉན་ན་དག་ས་ཡི་ཚིག་སྟིང་མའི་ཀ་དེའོ་གསུངས་ཏེ་འདུག་པ་ལེ། བདག་གི་ཡིད་ཡུལ་མིན་པར་མགོ་སྙོམས་མཛོད་གསུངས་ཏེ། འོ་ད་འཇིག་རྟེན་ཆོས་བརྒྱད་ལ་མགོ་སྙོམས་བཅོ་ཉན་ན་འཕགས་པའི་ལམ་རང་རྒྱུད་ལ་སྐྱེ་ཅེས་ཡང་མེད་ན་འཕགས་པའི་གནས་འཕགས་པའི་གོ་འཕང་ཐོབ་ཅེས་ལ་བདེན་པ་རང་ང་དང་ཕན་ཐོགས་ཡོང་ཅེས་ཨིན་པ་སང་ན་ད་དེ་ཀ་ན་ང་དང་ཅི་གསུངས་ཏེ་ནོག། འཇིག་རྟེན་ཆོས་བརྒྱད་ཟེར་ཏེ། ད་དག་ས་ང་དང་རྩ་བའི་ནང་ཁྱེར་ཏེ་ན་འཇིག་རྟེན་མཁྱེན་པ་ཟེར་འདུག་པ། ད་འཇིག་རྟེན་མཁྱེན་པ་ཟེར་རན་པོ་ཅིག་སུ་ཞུས་ཏེ་ནོག་ཟེར་ན་རྒྱལ་པོ། ད་དངོས་སུ་གསུངས་སར་རྒྱལ་པོ་བདེ་སྤྱོད་བཟང་པོ་སོང་པ་སང་ན་རྒྱལ་པོ་བདེ་སྤྱོད་བཟང་པོ་ཞུས་ཏེ་ནོག། ད་ཅི་ཡ་ཞུས་ཏེ་ནོག་ཟེར་ན་རྒྱལ་པོ་བདེ་སྤྱོད་བཟང་པོ་ཁྱེར་ཏེ་ན་བདེན་པ་འཇིག་རྟེན་སྲིད་ཀྱི་སྐྱོང་ལུགས་སྐྱོང་སྟངས་པོ་ཁྱེར་ཏེ་ན་སློབ་སྦྱོང་ཚད་དང་ལྡན་པ་གནས་ཚད་དང་ལྡན་པ་བདེན་པ་འཇིག་རྟེན་སྲིད་ཀྱི་སྐྱོང་ལུགས་སྐྱོང་སྟངས་པོ་ཁྱེར་ཏེ་ན་བདེན་པ་རང་ཁོང་རྒྱལ་ལ་ནང་དྲག་པོ་ཡོད་པ་སང་ན་ཁོང་ང་ཁྱེར་ཏེ་ན་འཇིག་རྟེན་མཁྱེན་པ་ཟེར་ཏེ་ད་ང་དང་བསྟོད་བསྔགས་ཀྱི་སྒོ་ན་ཁོང་ང་འབོད་ས་མཛད་དེ་ནོག་ཧ་ལེ། འོ་ད་མདོར་བསྡུ་ན་ཉེ་རང་མཁྱེན་པ་ཟབ་མོ་ཅན་ནི་རྒྱལ་པོ་ཉེ་རང་རྒྱལ་པོ་བདེ་སྤྱོད་བཟང་པོ་ཟེར་མཁན་ཙོགས་ཤིག་ག་ལེ། མདོར་བསྡུ་ན་འཇིག་རྟེན་མཁྱེན་པ་ཟེར་ཏེ་ཁོང་ང་དེ་ནེ་འབོད་ས་མཛད་དེ། འོ་ན་ད་འོ་ན་ཅི་ནོག་ཟེར་ན་ད་ཉེ་རང་འཇིག་རྟེན་མཁྱེན་ཏེ་ཨིན་ནོག། ཨིན་ན་ཡང་ད་ཁྱེར་ཏེ་ན་འཇིག་རྟེན་ཆོས་བརྒྱད་ཀྱི་དབང་དུ་ཆ་ན། བདེན་པ་ཉེ་རང་ང་ཁྱེར་ཏེ་ན་གནས་སྐབས་སུའང་བདེ་སྐྱིད་ཕུན་སུམ་ཚོགས་པ་ཞིག་ཡོང་ཉན་ན་མ་ནོག། ཕྱི་མ་སྐྱེ་བ་ཕྱི་མ་རྣམས་སུ་ཡང་ང་དང་ད་མངོན་མཐོ་ལྷ་མིའི་གོ་འཕང་བརྒྱུད་དེ་མཐར་ཐུག་རྣམ་མཁྱེན་རྒྱལ་བའི་གོ་འཕང་པོའང་ཐོབ་ཉན་ན་མ་ནོག། སོང་པ་སང་ན་ད་རྒྱལ་པོ་ཉེ་རང་བདེན་པ་ཆོས་ཀྱི་རྒྱལ་པོ་ཞིག་ཡིན་པ་སང་ན་ཆོས་དང་མཐུན་པའི་བྱ་བ་ཅོ་ཅེས་ལ་བརྩོན་པ་ཡོད་མཁན་ནང་ཡིད་ཆེས་ཡོད་མཁན་ནང་དེ་ལ་ཉེ་རང་ཁྱེར་ཏེ་ན་ཐད་པོ་ཡོད་མཁན་ནི་སོང་པ་སང་ན་ཉེ་རང་ཁྱེར་ཏེ་ན་འཇིག་རྟེན་ཆོས་བརྒྱད་ལ་མགོ་སྙོམས་མཛད་དགོས་ཏེ་ནོག་ཟེར་དང་། ད་འོ་ན་འཇིག་རྟེན་ཆོས་བརྒྱད་ལ་མགོ་སྙོམས་མཛད་ན་གོ་མ་ཀ་ང་དང་ཚང་མ་ཤེས་དགོས་ཤེས་པོ་ཅི་ནོག་ཟེར་ན་འཇིག་རྟེན་ཆོས་བརྒྱད་པོ་ཅི་ནོག། ད་འཇིག་རྟེན་ཆོས་བརྒྱད་སྤང་དགོས་ཟེར་ན། ཧ་ལེ་འཇིག་རྟེན་ཆོས་བརྒྱད་པོ་ཅི་ནོག་ཟེར་ན། རྙེད་དང་མ་རྙེད་དང་ཟེར་ཧ་ལེ་གཅིག། བདེ་དང་མི་བདེ་ཟེར་གཅིག། རྙེད་དང་མ་རྙེད་ཟེར་པོ་གཅིག་གཉིས། བདེ་དང་མི་བདེ་ཟེར་པོ་གཅིག་གཉིས། སྙན་དང་མི་སྙན་ཟེར་པོ་གཅིག་ཡང་གཉིས། བསྟོད་དང་སྨད་ཟེར་པོ་གཅིག་ཡང་གཉིས་སོང་པ་སང་ན་གཉིས་གཉིས་ཅོ་མཁན་ཨེ་ནི་ཚེར་མ་བཞི་ལ་ང་ཏང་བརྒྱད་ཆ་ནོག་པ། ཧ་ལེ། འོ་སོང་པ་སང་ན་ད་ཨེ་ནི་དེ་ཀ་ན་ཅི་ད་རྙེད་དང་མ་རྙེད་དང་ཟེར་པོ་གཅིག་གོ་མེ་ཀ། ཧ་ལེ། ད་ང་ཏང་སུ་དང་སུ་ཞིག་ཡིན་ན་ཡང་དེ་ནི་ག་ཨེ་ནི་རང་ང་ཧ་ལེ་ད་ང་ཏང་རང་ང་ཨེ་ནི་དགོས་པའི་དངོས་པོ་ཨེ་ནི་ག་ཐོབ་ན་ང་ཏང་ཚང་མ་ཐད་མཁན་ཅིག་དང་མ་ཐོབ་ན་སེམས་ལ་སྡུག་བསྔལ་ཡོང་མཁན་ཅིག་ཡོང་བ་སང་ན་འོ་དེ་ཀ་ན་ཨེ་ནི་ཅི་བྱེད་ཀྱག་ཟེར་ན་ད་དེ་ཀ་ན་ཨེ་ནི་ག་ང་ཏང་འདོད་པའི་དངོས་པོ་ཨེ་ནི་ཐོབ་ན་ག་ཐད་མཁན་ཅིག་མ་ཐོབ་ན་ཨེ་ནི་མ་ཐད་མཁན་ཅིག། དེ་ན་ཙོགས་ལ་ཨེ་ནི་གཟུགས་པོ་ནང་ང་ཏང་ལུས་པོ་ཨེ་ནི་བདེ་བོ་བྱུང་ན་ཨེ་ནི་ཐད་མཁན་ཅིག་དང་ཨེ་ནི་མ་བདེ་བ་བྱུང་ན་མ་ཐད་མཁན་ཅིག། ཨེ་ནི་སོ་སོ་ལ་ག་སོ་སོའི་མིང་ཡང་མེད་ན་སོ་སོའི་ཨེ་ནི་ག་མིང་པོ་ཁྱེར་ཏེ་ན་པ་སྐད་གྲགས་ཆེན་མོ་ཆགས་ན་ཨེ་ནི་ཐད་མཁན་ཅིག་དང་ཨེ་ནི་སྐད་གྲགས་ཆེན་མོ་མ་ཆགས་ན་ཨེ་ནི་མ་ཐད་མཁན་ཅིག། ཨེ་ནི་དེ་ན་ཙོགས་ལ་སོ་སོ་ལ་དངོས་སུ་ཨེ་ནི་བསྟོད་སྒྲ་བཏང་མཁན་ཅིག་ཡོང་ན་མང་སྟེ་ཡང་ཐད་མཁན་ཅིག། ཨེ་ནི་དངོས་སུ་བསྟོད་སྒྲ་མ་བཏང་ང་སྨད་སྒྲ་བཏང་མཁན་ཅིག་ཡོང་ན་འོ་དོ་ལ་མང་སྟེ་ཡང་མ་ཐད་མཁན་ཅིག་ཡོང་བ་སང་ན་ད་དེ་ཀ་ན་ཁྱེར་ཏེ་ན་ང་ཏང་ཅི་འདུག་གོ་ཀྱག་ཟེར་ན། ང་ཏང་སེམས་པོ་ཁྱེར་ཏེ་ན་བདེན་པ་ཞི་བདེ་ན་མཉམ་པོ་ཞིག་དང་ཨེ་ནི་སེམས་པོ་ཁྱེར་ཏེ་ན་བདེན་པ་ཨེ་ནི་ག་ང་ཏང་ག་ཨེ་ནི་བདེ་སྐྱིད་ཅིག་དང་མཉམ་པོ་འདུག་ཉན་ན་མ་ནོག་གསུངས་ཏེ་ནོག། ག་ཁྱེར་ཏེ་ན་ང་ཏང་སྟོད་རྒྱུད་ན་དེའོ་གསུངས་འདུག་ག་ལེ། ག་ཁྱེར་ཏེ་ན་བདེན་པ་འཇིག་རྟེན་ཆོས་བརྒྱད་ཀྱི་དབང་དུ་ཆ་ན་ཨེ་ནི་ཆོས་རྣམ་པར་དག་པ་ཅིག་མ་ནེ་ཡོང་ང་མ་ནོག་ཟེར་ཏེ། ད་དེ་ཡང་འཇིག་རྟེན་ཆོས་བརྒྱད་ཀྱི་དབང་དུ་ཆ་ཅེས་པོ་ཁྱེར་ཏེ་ན་ང་ཏང་ཅི་ཆ་ཅི་ག་ཟུག་གི་ཆེད་ཀྱག་ཟེར་ན་ང་ཏང་ལྟོ་གོས་གཏམ་གསུམ་ལ་ཆགས་པ་ཧ་ཅང་ཆེན་མོ་ཡོད་དན་པོ་ཅིག། ཧ་ལེ་ལྟོ་གོས་གཏམ་གསུམ་ལྟོ་གོས་གཏམ་གསུམ་ཟེར་ན་ག་ང་ཏང་ཟ་ཅེས་ཨེ་ནི་ག་དེ་ན་ཙོགས་ལ་མིང་། ཧ་ལེ་ཨེ་ནི་ག་དེ་ན་ཙོགས་ལ་གོན་ལག་འོ་ད་དེ་ཚང་མ་ལ་ཆགས་པ་ད་དེ་ཚང་མ་ཆགས་པ་ཤུགས་ཆེན་མོ་ཡོད་ན་ཨེ་ནི་ང་ཏང་ད་འཇིག་རྟེན་ཆོས་བརྒྱད་ཀྱི་དབང་དུ་ཆ་ཅེས་ལ་མ་ལྷ་མོ་ཆེད་ཀྱག། ད་སོང་པ་སང་ན་འོ་ན་འཇིག་རྟེན་ཆོས་བརྒྱད་ཀྱི་དབང་དུ་ཆ་ན་ཨེ་ནི་ད་ང་ཏང་ཅི་ཡོང་ཀྱག་ཟེར་ན་དེ་ནང་ལ་ཨེ་ནི་ཁོང་ཁྲོ་ཡོང་ཅེས་སེམས་ལ་མ་སྐྱིད་པ་ཡོང་ཅེས་ཨེ་ནི་ག་རང་གི་ཕྱོགས་ལ་ཧ་ལེ་ཨེ་ནི་རང་གི་ཕྱོགས་ལ་ཨེ་ནི་ག་འདོད་ཆགས་ཤུགས་ཆེན་པོ་སླེབས་ཅེས་དང་གཞན་གྱི་ཕྱོགས་ལ་ཨེ་ནི་སྡང་བ་ཤུགས་ཆེན་པོ་སླེབས་ཅེས་ད་མདོར་བསྡུ་ན་འཇིག་རྟེན་ཆོས་བརྒྱད་ཀྱིས་དེ་ནི་ག་ཉོན་མོངས་པ་ཚང་མ་ཨེ་ནི་ཁྲིད་དེ་ཁྱོང་ཨེ་ཞུ་ནོག། ད་འཇིག་རྟེན་ཆོས་བརྒྱད་ཀྱི་ཉོན་མོངས་པ་ཚང་མ་ག་ཟུག་གི་ཁྲིད་དེ་ཁྱོང་བ་ཟེར་ན་པོ་ཅིག། ཨེ་ནི་ད་དག་ས་འདི་ཀ་ན་ག་གསུངས་འདུག་ཟེར་ན་ང་ཏང་ཧ་ལེ་ཨེ་ནི་འཇིག་རྟེན་ཆོས་བརྒྱད་ཀྱིས་ག་གཞན་དབང་དུ་ཆ་ན་འཇིག་རྟེན་ཆོས་བརྒྱད་ཀྱི་ལག་ལེན་ནི་ན་ང་ཏང་བཅོན་འདུག་ན། ཨེ་ནི་རང་ང་ཨེ་ནི་ག་རྙེད་པ་དང་མ་རྙེད་པ་ཟེར་ན་ད་ང་ཏང་ཨི་ངོ་ཨ་རྙེད་པ་ཕུལ་མཁན་ཅིག་ཡོང་ན་ཡང་མེད་ན་རྙེད་པ་ཅིག་བྱུང་ན་ཨེ་ནི་ང་ཏང་སེམས་པ་མང་སྟེ་ཡང་ཐད་དེ་ཡ་ཤེས་ཤིག། ཨེ་ནི་དེ་མ་རྙེད་པའམ་ཨི་ངོ་ཨ་དེ་ནི་ག་འབུལ་བ་ཕུལ་མཁན་དང་ཨི་ངོ་ཨ་དེ་ནི་ཅིག་འོ་ཟུག་རེ་མ་ཡོང་ཨན་པོ་ཅིག། ཨེ་ནི་དེ་ཀ་ང་ཏང་དེའོ་ཁྱེར་ཏེ་ན་མ་འགྲིག་པ་བཟུང་སྟེ་དེའོ་ང་ཏང་དགྲ་བོ་ཙོགས་བཟུང་སྟེ་ཨེ་ནི་དེ་འོ་ཟུག་ངོས་འཛིན་བཅོས་ཏེ་ཨེ་ནི་དེ་ཀ་ན་ཁྱེར་ཏེ་ན་ཁོ་ཨ་ང་ཏང་ཅི་ཞིག་བཅོ་དགོས་ན་ཡང་གནོད་པ་སྐྱེལ་དགོས་ཤ་ལ་སོགས་པ་ཅིག་འོ་ཟུག་བཅོས་པ་སང་ན་དེ་ཀ་ན་ཁྱེར་ཏེ་ན་ང་ཏང་ཡང་སྡིག་པའི་ལས་མང་པོ་ཞིག་བསགས་ཀྱག། དེ་ན་ཙོགས་ལ་རང་གི་གཟུགས་པོ་ཨེ་ནི་ག་བདེ་ཐང་བྱུང་ན་ཨེ་ནི་ཐད་མཁན་ཅིག་དེ་བདེ་ཐང་བྱུང་ཅེས་སི་དོན་དག་ག་ཡང་ང་ཏང་ཨི་ངོ་ཨ་དེ་ནི་ཕན་ཐོགས་བཅོ་ཡང་དེ་ཀ་ན་ཁྱེར་ཏེ་ན་ཡང་ང་ཏང་མང་སྟེ་ཡང་ཆགས་པ་སྐྱེས་ཏེ་ཡང་མང་སྟེ་ཡང་ཐད་དེ་ཨེ་ནི་དེ་འོ་སོང་མ་ད་དེའོ་མ་ཡོང་ན་འོ་ད་དེའོ་མ་བྱུང་ན་ཡང་སེམས་ལ་སྡུག་བསྔལ་ཡོངས་པ་སང་ན་དེ་ནང་ཁོང་ཁྲོ་ལངས་དེ་ནང་ཞེ་སྡང་འབར། ད་དེ་ན་ཙོགས་ལ་ཨེ་ནི་སོ་སོ་ག་མིང་ཆེན་མོ་ལྟ་ཅེས། ཧ་ལེ་མིང་ཆེན་མོ་ཟེར་ན་ང་ཏང་སྙན་པར་གྲགས་ན་ཟེར་ན་སྙན་པར་གྲགས་པ་ཟེར་ན་ག་སོ་སོ་སྐད་གྲགས་ཆེན་མོ་ཡོང་ཅེས་ལ་ལྟས་པ་སང་ན་ཨེ་ནི་ད་དེ་དོན་དག་ག་མགོ་སྐོར་བཏང་དགོས་འདུག་ག་རྫུན་བཏང་དགོས་འདུག་ག་ཧམ་པ་བཤད་དགོས་འདུག་ག་སྡིག་པ་ཡོང་ན་མ་ཡོང་ལ་ཛ་སང་ལྟ་མེད་ནོག་ལེ། སོ་སོ་སྐད་གྲགས་བྱུང་ན་འོ་དེ་ནས་ཀ་ན་བང་བཏང་ཅེས། སོ་སོ་སྐད་གྲགས་མ་བྱུང་ན་ཨེ་ནི་སོ་སོ་ལ་ད་ནུ་སྐད་གྲགས་མ་བྱུང་ན་ཨེ་ནི་དེ་ནས་ཀ་ན་ག་ཁྱེར་ཏེ་ན་ང་ཏང་སེམས་པ་སྡུག་སྟེ་འདུག་ཅེས། ཨེ་ནི་ད་སོ་སོའི་མདུན་ལ་བསྟོད་སྒྲ་བཏང་མཁན་ཅིག་ཡོང་ན་ད་དེའོ་ལ་ཅི་དང་གང་དང་ཐུག་སྟེ། ཨེ་ནི་སོ་སོ་ལ་སྨད་སྒྲ་བཏང་མཁན་ཅིག་ཡོང་ན་དེའོ་ལ་ཁྱེར་ཏེ་ན་ང་ཏང་དགྲ་བོ་ཙོགས་བཟུང་སྟེ་དེའོ་ཁྱེར་ཏེ་ན་ང་ཏང་དགྲ་བོའི་ངོས་འཛིན་བཅོས་ཏེ་མ་འགྲིག་མཁན་ང་ཁོས་ང་ལ་སྐྱོན་བརྗོད་འདུག་པ་འོ་དེ་ཚང་མ་ལ་ཁྱེར་ཏེ་ན་ང་ཏང་ཅི་ནོག་ཟེར་ན། འོ་དེ་བརྒྱད་པོ་ལ་ཅི་ཟེར་ནོག་འཇིག་རྟེན་གྱི་ཆོས་བརྒྱད་ཟེར་ཏེ་འོ་ད་དེ་བརྒྱད་པོའི་ཀ་ང་ཏང་ལག་ལེན་བཅོ་ཅིག་དེ་བརྒྱད་པོའི་ནང་ང་ཏང་འགྲུལ་ན་འོ་ད་འཕགས་པའི་གནས་ནམ་ཡང་ཐོབ་ཉན་ན་མེད་ཞུ་ནོག། འོ་ད་འཇིག་རྟེན་པ་ཁོ་རའི་ནང་ལུས་ཤ་ཞིག་མ་གཏོགས་ཨེ་ནི་འཕགས་པའི་གནས་སུ་ནམ་ཡང་སླེབས་པ་མེད་ཟེར། སོང་པ་སང་ན་ད་དེའོ་ཁྱེར་ཏེ་ན་དག་ས་དེ་ན་ཅི་གསུངས་སེ་འདུག་ཟེར་ན། རྙེད་དང་མ་རྙེད། བདེ་དང་མི་བདེ། སྙན་དང་མི་སྙན། བསྟོད་དང་སྨད། འཇིག་རྟེན་ཆོས་བརྒྱད་པོ། བདག་གི་ཡིད་ཡུལ་མིན་པར་ཟེར་ན་འོ་ད་རྒྱལ་པོ་ཉེ་རང་ངིས་འོ་དེ་བསམ་བློ་མ་བཏང་། འོ་དེ་རང་གི་ཧ་ལེ་ག་ཁེ་ཏེ་ན་བདེ་ན་དགའ་བ་དང་མ་བདེ་ན་མི་དགའ་བ། སྙན་པར་གྲགས་ན་དགའ་བ་དང་སྙན་པར་མ་གྲགས་ན་མི་དགའ་བ་ཨི་ཟུག་གི་མ་ཅོ་ཟེར་དང་འོ་དེ་བསམ་བློ་མ་བཏང་ཟེར་དང་ཡིད་ཡུལ་མིན་པར་ཟེར་ན་བསམ་བློ་འོ་ཟུག་ཞིག་མ་བཏང་ཟེར་དང་ཧ་ལེ་སོ་སོའི་བསམ་བློའི་ཡུལ་ལ་འོ་དེ་མ་བོར་ཟེར་དང་། རྙེད་ན་དགའ་བ་དང་མ་རྙེད་ན་མ་དགའ་བའི་བསམ་བློ་མ་ཁུར། འོ་དེ་ནས་ག་གཟུགས་པོ་བདེ་ཐང་བྱུང་ན་དགའ་བའི་བསམ་བློ་དང་དེ་ནས་བདེ་ཐང་མ་བྱུང་ན་མ་དགའ་བའི་བསམ་བློ་ཡང་མ་ཁུར། མཚན་སྐད་གྲགས་ཆེན་མོ་ཡོང་ན་དགའ་བ་དང་བདེ་བ་དང་དེ་ནས་སྐད་གྲགས་ཆེན་པོ་མ་བྱུང་ན་མ་བདེ་བའི་བསམ་བློ་ཡང་མ་ཁུར། བསྟོད་མཁན་བྱུང་ན་དགའ་བ་དང་སྨད་མཁན་བྱུང་ན་མ་དགའ་བའི་བསམ་བློ་ཡང་མ་ཁུར་ཟེར་ཏེ་ནོག། ད་བདག་གི་ཡིད་ཡུལ་མིན་པ་ཡིད་ཟེར་ན་ང་དང་བསམ་བློ། ཧ་ལེ། ག་སོང་པ་སང་ན་ཡིད་ཀྱི་ཡུལ་དུ་མ་བོར་ཟེར་པོ་ཅིག་སེམས་པའི་ནང་ལ་འོ་ཟུག་ཞིག་མ་ཁུར་ཟེར་དང་། འོ་ན་ཅི་ཅོ་དགོས་ས་ནོག་ཟེར་ན་མགོ་སྙོམས་མཛོད་ཟེར་པོ་ཅིག་བདེ་ན་ཡང་འགྲིག་མཁན་ཅིག་མ་བདེ་ན་ཡང་འགྲིག་མཁན་ཅིག་ཧ་ལེ། ག་སྐད་གྲགས་བྱུང་ན་ཡང་འགྲིག་མཁན་ཅིག་མ་བྱུང་ན་ཡང་འགྲིག་མཁན་ཅིག་བསྟོད་སྒྲ་བཏང་མཁན་བྱུང་ཡོད་ན་ཡང་འགྲིག་མཁན་ཅིག་མེད་ན་ཡང་འགྲིག་མཁན་ཅིག་ཅོ་ཉན་ན་འོ་དོ་ཅི་ཅོ་ཉན་ཏེ་ནོག། མགོ་སྙོམས་ཅོ་ཉན་ཏེ་ནོག། ད་ག་བསྟོད་ན་བསྟོད་དང་སྨད་པོ་གཉིས་ལ་བསྟོད་སྨད་གཉིས་ལ་མགོ་སྙོམས་ཅོ་ཉན་ན། མགོ་སྙོམས་ཅོ་ཉན་ན་ཟེར་ན་ཁོ་དེ་གཉིས་ཀ་ཁེ་ཏེ་ན་གཅིག་པོ་མཐོ་རུ་ཆ་བཅུག་སྟེ་གཅིག་པོ་དམའ་རུ་ཆ་མ་བཅུག་གཉིས་ཀ་ཆ་སྙོམས་ཅོས་ཏེ་བོར་ཉན་ན། འོ་དེ་ནི་དེ་ག་ན་ཁེ་ཏེ་ན་ང་དང་ཅི་ནོག་ཟེར་ན་འོ་དེ་མི་ཨེ་ནི་ཆོས་སློབ་སྦྱོང་ཡོད་པའི་རྟགས་ཟེར་ནོག། ཆོས་ཉམས་ལེན་ཡོད་པའི་རྟགས་ཟེར་ནོག་གསུངས་ཏེ་ནོག། ད་ང་དང་འཇིག་རྟེན་ཆོས་བརྒྱད་ལ་མགོ་སྙོམས་ཅོ་ཉན་ན་འོ་ད་བདེན་པའི་ཆོས་པ་ཚད་ལྡན་ཅིག་ང་དང་འོ་དེ་ན་རྩི་ཡ་ནོག། ད་འོ་ན་དེ་ཡོང་ང་ལ་ང་དང་ཅི་ཡོང་དགོས་ས་ནོག་ཟེར་ན་དཔེར་ན་ང་དང་ད་ག་སྤྱོད་འཇུག་ནང་དེ་གསུངས་འདུག་ག་ལེ། བསྟོད་པས་དགའ་བར་མི་འགྱུར་ཞིང་། སྨད་པས་མི་དགར་མི་འགྱུར་ལ། རང་གི་ཡོན་ཏན་ལེགས་གནས་པ། སྐྱེ་བོ་དམ་པའི་མཚན་ཉིད་ཡིན་ཟེར་མཁན་པོ་ན་ཨེ་ནི་ག་སྤྱོད་འཇུག་གི་ནང་གསུང་མཁན་པོ་ཁེ་ཏེ་ན་ཏུར་རྒྱུད་ན་ང་དང་ག་ཟུག་ཞིག་གསུང་ང་ནོག་ཟེར་ན་སྤྱོད་འཇུག་གི་ནང་འོ་ད་ཁྱེད་རང་བསྟོད་སྒྲ་བཏང་མཁན་ཡོད་ན། ཨེ་ནི་མང་སྟེ་ཡང་ཐད་ཅེས་དང་མང་སྟེ་ཡང་ཨ་ཟུག་ང་དང་ཅི་ཆོག་ད་པད་ཨེ་ནི་ཐད་དེ་ང་དང་དེ་ནི་མ་ན་ཧ་ཅང་ཐད་དེ་ཡ་ཨ་ཟུག་ཆ་ཆ་མེད་ན་འོ་དེ་ཚོ་མ་ཆ་མོལ་ཏེ་འདུག་ག་ལེ། ག་ཟུག་གི་ཟེར་ན་ཨ་ངོས་པོ་ན་ང་འོ་ཟུག་བསམ་བློ་ཞིག་འཁོར་རེ་ན་ཡང་བསམ་བློ་ཡང་དེ་ལྡོག་ཕྱོགས་པོ་ཡང་དེ་མགོ་གནོན་ཅེས་སི་བསམ་བློ་གཏོང་ཟེར་དང་འོ་དག་ས་ང་ལ་ཁོང་ད་བསྟོད་འདུག་ཧ་ལ། ཡིན་ན་ང་ལ་ཡང་མི་ཁ་ཅིག་ཨ་ངོས་པོ་ན་སྨད་སྒྲ་བཏང་མཁན་ན་ཡོད་བསམ་བློ་བཏང་ན། འོ་དེ་ནས་ག་ཁེ་ཏེ་ན་ད་བསྟོད་ན་མང་སྟེ་ཡང་ཐད་ཅེས་པོ་ཁེ་ཏེ་ན་ང་དང་མགོ་སྙོམས་ཅོ་ཉན་ནེད་ཀྱག་གསུངས་རོ། ཡང་མི་རིགས་ཅིག་གིས་ང་དང་ཨི་ངོ་སྨད་སྒྲ་བཏང་མཁན་ཅིག་ང་དང་ཡོང་ཡོད་ན། འོ་ད་དེ་ཙ་ན་ཁོང་ཁ་ཅིག་གིས་ད་ང་སྨད་སྒྲ་བཏང་འདུག། ཡིན་ན་ཡང་ང་ལ་བསྟོད་མཁན་ན་ཡོད་ཧེ་བསམ་སྟེ་བསམ་བློ་བཏང་པོ་ཅིག་ཨེ་ནི་ཡང་ང་དང་སེམས་པ་མང་སྟེ་ཡང་སྡུག་བསྔལ་བོ་ན་ཡོང་ཅེས་པོ་ཁེ་ཏེ་ན་བཀག་ཉན་ན་ནོག་ཟེར། འོ་དེ་ཀ་ན་ཅི་ཅོ་ནོག། བསྟོད་ན་དགའ་བ་དང་སྨད་ན་མི་དགའ་བ་ལ་མགོ་སྙོམས་ཅོ་ཅེས་སི་ཐབས་ལམ་པོ་ཁེ་ཏེ་ན་ང་དང་སྤྱོད་འཇུག་གི་ནང་ཨེ་ནི་གསལ་པོ་ཅོས་ཏེ་གསུངས་ཏེ་འདུག་ག་ལེ། གསུངས་པ་སང་ན་ད་དེའོ་ཁེ་ཏེ་ན་ག་འོ་ད་བསྟོད་ན་རང་ང་དང་སུ་དང་སུ་དང་བསྟོད་སྒྲ་བཏང་མཁན་ན་ཡོད་ཀྱག། སྨད་སྒྲ་བཏང་མཁན་ན་ཡོད་ཀྱག། ཡིན་དུས་ང་ལ་བསྟོད་སྒྲ་ཙ་པིག་བཏང་མཁན་པོ་ཅིག་བདེན་པ་རང་དག་ས་རང་ཐད་དེ་མེད་ནི་དེ་ནས་པད་མ་ན་ང་དང་ས་མཆོང་གནམ་མཆོང་བཏང་ཅེས་སང་ཅོ་དགོས་ས་མེད་ཟེར་ནོག། འོ་སྨད་སྒྲ་བཏང་མཁན་ཙ་པིག་ཡོང་མཁན་པོ་ཅིག་དེ་ཀ་ན་ནི་དག་ས་རང་པད་ང་དང་དེ་ནི་སེམས་པ་སྐྱོ་སྟེ་ཕམ་སྟེ་ཨེ་ནི་སྡུག་བསྔལ་བཏང་ཅེས་སང་དགོས་ས་མེད་ཟེར་ནོག། ད་འོ་དེ་ཆ་སྙོམས་ཅིག་ཅོ་ཉན་ན་ཨེ་ནི་ག་ང་དང་མིའི་མི་ཚེ་ནང་ཁེ་ཏེ་ན་བདེན་པ་རང་ཨེ་ནི་ང་དང་སྟོད་རྒྱུད་ན་ཞུ་ཅ་མེད་ན་ལམ་འབྲིང་པོའི་ནང་ངམ་ཡང་མེད་ན་ལམ་དབུ་མའི་ནང་འོ་ད་ང་དང་འགྲུལ་ཉན་ན་ཧ་ལེ་མང་སྟེ་ཡང་མཐའ་གཉིས་སུ་མ་ལྷུང་ང་ཟེར་ནོག། མང་སྟེ་ཡང་མཐའ་དེ་པད་ཧ་ཅང་དགའ་བ་དང་བདེ་བའི་བསམ་བློ་ཡང་མང་སྟེ་ཨ་ཟུག་མེད་མཁན་ཅིག། ཡང་སྡུག་ན་སྡུག་ཙ་ན་ང་དང་སྟོད་རྒྱུད་ན་ཟེར་ར་མེད་དོ། ལྟོ་འགྲངས་ཉི་མའི་དྲོད་ཚེ་མཆོད་པའི་གཟུགས། རྐྱེན་ངན་ཐོག་ཏུ་བབས་ཚེ་ཐ་མལ་པ་ཟེར། ང་དང་ཚང་མ་ཅི་བྱེད་ཀྱག། གྲོད་པ་འགྲངས་ཉི་མ་དྲོན་མོ་ཡོང་ཨེ་ནི་འོ་དེ་ཚང་མ་འགྲིག་ཙ་ན་ཨེ་ནི་ཆོས་པ་རྣམ་དག་ཡིན་འདུམ་མཁན་ཅོས་ཏེ་ཨེ་ནི་དེ་འདྲ་ཆགས་པོ་ཅོས་ཏེ་ཨེ་ནི་པད་ཆོས་པ་རྣམ་དག། ད་དེ་ངོས་པོ་ན་མི་ཞིག་གིས་སྨད་སྒྲ་བཏང་མཁན་པོ་ཅིག་དག་ས་རང་འཛིང་མོ་བཏང་ཆོག་ཆོག་མཆོང་ཆོག་ཆོག་བིང་ཆོག་ཆོག་ཡོད་ན་འོ་དོ་ཆོས་པ་མ་ནོག་གསུངས་ཏེ་ནོག། ལྟོ་འགྲངས་ཉི་མའི་དྲོད་ཚེ་མཆོད་པའི་གཟུགས། མཆོད་པའི་གཟུགས། རྐྱེན་ངན་ཐོག་ཏུ་བབས་ཚེ་ཐ་མལ་པ་ཟེར་ན་འོ་ད་རྐྱེན་ངན་པ་ཞིག་ཨིན་བ་རང་ཨ་དེ་ནས་ཀ་སྤེ་ར་ངན་པ་ཚིག་ངན་པ་ཟེར་མཁན་ཅིག་ཡོང་ན་དེ་ཀ་ན་ཨེ་ནི་ཐ་མལ་བའི་རང་རྟགས་པོ་ཁོ་རང་རང་བཞིན་པོ་ཁོ་རང་སྟན་ཏེ་ཡོངས་ཏེ་འཛིང་མོ་བཏང་ས་བཏང་ཁ་ངན་ཚིག་ངན་ཟེར་ས་ཟེར་ཆ་ཚང་བཅོས་ན་འོ་དོ་ཅི་ནོག། ཆོས་པའི་ ཆོས་ཀྱི་ཉམས་ལེན་པོ་ཁེ་ཏེ་ན་མེད་པའི་རྟགས་པོ་འོ་དེ་ན་ཨིན་ནོག་ཟེར་ཏེ་ནོག། འོ་ད་དེ་ནི་རང་ཧ་ལེ་དེ་ནི་ག་ཨི་ངོ་འབུལ་བ་ཕུལ་མཁན་ཅིག་ཡང་མེན་ན་རང་ཅི་དང་ཅ་ལག་ཟ་ཆས་འཐུང་ཆས་ལ་སོགས་པ་ཅིག་ཡོད་བཏང་མཁན་རེ་ཡོང་བ་ན། འོ་ད་དེ་ཀ་ན་ཐ་དེ་ཡ་ཟེར་ཅིག་དེ་ནི་ཁོའི་གར་ས་ག་ལ་ད་ཅི་ཅོ་གོ་ཤེས་ནས་ག་བ་གོ་ཤེས་ནས་ཟེར་ཅིག་མི་འདྲ་མི་འདྲ་ཅོ་མཁན་ཅིག། ཨེ་ནི་ཡང་མི་རེ་ཅི་དང་ཕུལ་མཁན་རེ་ཡོང་ང་ཏང་མ་ཏང་ཧ་གོ་མཁན་པོ་ཅིག། འོ་ད་དེ་ཀ་ན་སྡུག་སྐད་རྒྱབ་སྟེ་ཨེ་ནི་དེ་འདུག་པ་ཁོ་ཅིག་པ་ཨ་ངོས་པའི་མི་ལ་སྨ་དྲ་བཏང་འཇུག་ན་འོ་དོ་ཁེ་ཏེ་ན་ཅི་ནོག། འོ་ད་ང་ཏང་ག་རྙེད་པ་བྱུང་ན་དགའ་བ་དང་མ་བྱུང་ན་མ་དགའ་བ་ཟེར་མཁན་པའི་ལག་ལེན་མི་ནང་སོང་པ་སང་ན་འོ་དོ་ཆོས་རྣམ་དག་ཉམས་ལེན་མེད་པའི་རྟགས་པོ་འོ་དེ་ནོག། ད་སོང་པ་སང་ན་ང་ཏང་སེམས་པ་ཞི་ཞིང་དུལ་བ་ཡོང་དགོས་ཟེར་ན། ཧ་ལེ་ཨེ་ནི་ཆོས་ཀྱི་ཉམས་ལེན་རྣམ་པར་དག་པ་ཅིག་ཡོང་དགོས་ཟེར་ན། འོ་ད་ང་ཏང་བདེན་པ་ཅི་དགོས་ཟེར་ཀྱག་ཟེར་ན་འཇིག་རྟེན་ཆོས་བརྒྱད་པོ་བསམ་བློ་བཏང་སྟེ་མ་འདུག། འཇིག་རྟེན་ཆོས་བརྒྱད་དེ་བསམ་བློའི་ནང་མ་འགྲུལ་ལོ་ཟེར། རང་གི་བསམ་བློ་འགྱུར་བ་གཏོང་། རང་གི་ཡིད་པོ་ཁེ་ཏེ་ན་ཡིད་པོ་འཇིག་རྟེན་ཆོས་བརྒྱད་པོ་ཡིད་ཡུལ་དུ་མ་བོར་ཟེར་པོ་ཅིག། འོ་བསྟོད་ན་དགའ་བ་སྨད་ན་མི་དགའ་བའི་བསམ་བློའི་ནང་མ་འདུག་ཟེར་དང་། འོ་དེ་ཉིད་ལ་ཆ་སྙོམས་བཅོས་ཏེ་མགོ་སྙོམས་བཅོས་ཏེ་འདུག་ཤེས་ན་འོ་དོ་ཁེ་ཏེ་ན་བདེན་པ་ཨེ་ནི་ཆོས་ཀྱི་ལག་ལེན་ན་ཆོས་ཀྱི་ཉམས་ལེན་ཡོད་པའི་རྟགས་པོ་འོ་དེ་ནོག་ཟེར་དང་། དེ་ནས་ད་ཅི་ངས་མ་ཞུས་ས་ག་བསྟོད་པས་དགའ་བར་མི་འགྱུར་ཅིག་པ་ས་སྐྱ་ལེགས་བཤད་དེ་ན་དེ་ཟུག་ཞིག་ན་གསུངས་ཏེ་ཨིན་ཆ་ཡོད། ཨེ་ནི་ག་ཁེ་ཏེ་ན་ད་འོ་དེ་ན་ཁེ་ཏེ་ན་བསྟོད་པས་དགའ་བར་མི་འགྱུར་ཞིང་སྨད་པས་མི་དགར་མི་འགྱུར་ལ། རང་གི་ཡོན་ཏན་ལེགས་གནས་པ་སྐྱེ་བོ་དམ་པའི་མཚན་ཉིད་དེ་ཡིན་ཟེར་པོ་ཅིག། འོ་ག་བསྟོད་ན་དགའ་མཁན་ཅིག་དང་སྨད་ན་མ་དགའ་མཁན་ཅིག་ཆེད་ན་འོ་དོ་ཅི་ནོག། དེ་ནས་རྒྱལ་ལ་མ་ནོག་ཟེར་དང་། འོ་བསྟོད་ན་མང་སྟེ་ཐད་མཁན་ན་མ་ཡིན་མཁན་ཅིག། སྨད་ན་མང་སྟེ་སྡུག་མཁན་ན་མ་ཡིན་མཁན་ཅིག་ཡོད་ན་འོ་དོ་ཅི་ནོག། སྐྱེ་བོ་དམ་པའམ་ཡང་མེན་ན་མི་ཚད་ལྡན་ཡིན་པའི་རྟགས་མཚན་པོ་ཁེ་ཏེ་ན་འོ་དེ་ཀ་ན་སྟན་ཏེ་ནོག་གསུངས་ཏེ་ནོག། ད་སོང་པ་སང་ན་དག་ས་ང་ཏང་ཨི་ཀ་ཅི་གསུངས་ཏེ་འདུག་ཟེར་ན། འོ་ད་འཇིག་རྟེན་ཆོས་བརྒྱད་ལ་ཨེ་ནི་ང་ཏང་མགོ་སྙོམས་མཛད་ཅེས། འཇིག་རྟེན་ཆོས་བརྒྱད་པོ་ཁེ་ཏེ་ན་བདེན་པ་ང་ཏང་ག་ཨེ་ནི་ད་ཅིག་ང་ཆ་སྙོམས་ཅིག་ཡིན་ན་འགྲུལ་ཤེས་མཁན་ཅིག། སོང་པ་སང་ན་ད་དེའོ་འཇིག་རྟེན་ཆོས་བརྒྱད་པོ་ཁེ་ཏེ་ན་ང་ཏང་བདེན་པ་སྤང་མ་ཉན་ན་ཨེ་ནི་དེ་ཀ་ན་ཁེ་ཏེ་ན་ང་ཏང་ཁེ་དེ་ན་ཚོ་ལ་ད་རྒྱ་ཆེ་ས་ན་བསམ་ན་འཇིག་རྟེན་ཆོས་བརྒྱད་སྤང་དགོས་ཤེས། ཨེ་ནི་དེ་བ་སང་བསྡུས་ཏེ་དེ་ན་ཞུ་ན་ལྟོ་གོས་གཏམ་གསུམ་ལ་ཆགས་ཤེས་པོ་སྤང་དགོས་ཤེས། འོ་ད་ང་ཏང་དག་ས་ཆོས་རྣམ་པར་དག་པ་མ་ཡོང་ཅེས་པོ་ག་ན་ཆེད་ཀྱག་ཟེར་ན། ལྟོ་གོས་གཏམ་གསུམ་ལ་ཧ་ཅང་ཆགས་ཞེན་ཆེན་མོ་ཡོད་པ་སང་ན། འོ་ད་དེ་ནས་རང་ཟ་ཅེས་འཐུང་ཅེས། དེ་ན་ཚོ་ལ་གོན་ལག་དེ་ན་ཚོ་ལ་རང་མིང་ཆེན་མོ་ཡོང་ཅེས་ལ་ཆགས་པ་ཡོད་པ་སང་ན། འོ་ད་དེ་ནས་དགེ་བ་ཆ་ནང་ཆ། སྡིག་པ་ཆ་ནང་ཆ། འོ་ད་དེ་ནས་གཞན་ལ་གནོད་ན་གནོད་ཅི་ཞིག་ཆ་ན་དེ་འོང་ལ་རྫས་མ་ལྟ་ཅི་བྱེད་ཅི་བྱེད་ཀྱག་ཟེར་ན། རང་འོ་ཟ་ཅེས་འཐུང་ཅེས་འབྱོར་ན་འགྲིག་བསམ་མཁན་ནི་བསམ་བློ་འཁོར་དེ་ན་འོ་ད་ཨེ་ནི་སྡིག་པ་མི་དགེ་བ་ག་ཟུག་ཅིག་བཅོས་ན་དེ་ལ་འཛེམ་སྣང་དང་དེ་ལ་དེ་ནི་ང་ཏང་སེམས་ནང་ལ་འཚེར་སྣང་དང་ཨེ་ནི་དེ་བ་མི་དགེ་བ་ཡིན་པ་ངོས་འཛིན་མ་བཅོ་བ་འོ་ད་དེ་ལ་རྩ་སང་མ་ལྟ་ལམ་ག་ཨེ་ནི་སྡིག་པའི་ལས་སྣ་ཚོགས་པ་ཅིག་བཅོས་པ་སང་ན་འོ་དེ་ཀ་ན་ང་ཏང་ཅི་ནོག་ཟེར་ན་འོ་ད་ལྟོ་ལ་ཧ་ཅང་ཆགས་ཞེན་ཆེན་མོ་ཡོད་པའི་རྟགས་པོ་སྟོན་ནོག། དེ་ན་ཚོགས་ལ་གོས་ལ། དེ་ན་ཚོགས་ལ་གཏམ་མ། ག་ཁེ་ཏེ་ན་ད་ཅི་སྔ་ལ་མ་ཞུས་ས། འོ་གཏམ་མ་ཆགས་མཁན་ང་ཏང་མི་རང་ཡིན་དེ་ནི་སྐད་གྲགས་ཡོང་ཅེས་ལ་ཆགས་མཁན་ནི་ངོ་ནི་མི་ངོ་ནི་སྐད་ཏེ་ན་ང་རང་སྐད་གྲགས་བྱུང་ན་འགྲིག་བསམ་མཁན་ནི་བསམ་བློ་མ་གཏོགས་ཡང་ཅི་ཞིག་ཆ་ན་ག་ངོ་ཞིག་ལ་སུ་བ་གནོད་ན་གནོད། སུ་བ་ཅི་ཞིག་ཆ་ན་ཆ་སུ་བ་གྱོང་ཕོག་ན་ཕོག་འོ་དེ་བསམ་བློ་བཏང་བཏང་ནོག་ལེ། འོ་ད་དེ་ན་ཚོགས་ལ་དཔེར་ན་ང་ཏང་དང་དེ་རིང་གི་དུས་ཚོད་ལ་ཡིན་ནོག་པ། ཨེ་ནི་ཕག་སུབ་ཟ་མཁན་ནི་མི་ངོ་ནི་ཁེ་ཏེ་ན་མང་ཆེ་ཅི་ནོག་ཟེར་ན་ལྟོ་ལ་ཆགས་ཡང་མེན་ན་གོས་ལ་ཆགས་ཡང་མེན་ན་ནོར་ལ་ཆགས་ཏེ་ཡོད་པ་སང་ན་ཨ་མི་ལ་གནོད་ན་གནོད་ཨ་མི་ལ་གྱོང་ཕོག་ན་ཕོག་ཁོ་ཨ་པེ་ནེ་ཡོད་ན་མེད་ན་ཅང་བསམ་བློ་མ་བཏང་རང་དང་ང་དང་ངའི་ཕྱོགས་ལ་ཨེ་ནི་རྒྱལ་ལེགས་དང་ང་དང་ངའི་ཕྱོགས་ལ་ཕྱུག་པོ་ཆ་ན་འགྲིག། ང་དང་ངའི་ཕྱོགས་ལ་ཨེ་ནི་ག་ཟ་རྒྱུ་འཐུང་རྒྱུ་སྦོལ་མོ་ཆ་ན་འགྲིག་ཟེར་མཁན་ནི་བསམ་བློ་ཡོད་པའི་རྟགས་པོ་ཁེ་ཏེ་ན་འོ་དེ་ན་སྟན་ཏེ་ནོག། སོང་པ་སང་ན་ད་དེ་རིང་འདི་ཀ་ང་ཏང་ཅི་གསུངས་ཏེ་ནོག་ཟེར་ན། འཇིག་རྟེན་ཆོས་བརྒྱད་ལ་མགོ་སྙོམས་སྟངས་པོ་གསུངས་ཏེ་ནོག་ལེ། འོ་ད་འཇིག་རྟེན་ཆོས་བརྒྱད་ལ་མགོ་སྙོམས་ཤེས་ན་ད་དེ་ཚང་མ་མགོ་སྙོམས་ཅེས་སི་ང་ཏང་ཐབས་ལམ་རྒྱལ་ཤོས་ཤིག་ཅི་ནོག་ཟེར་ན་ང་ཏང་འཆི་བ་མི་རྟག་པ་དྲན་ཅེས་པོ། འོ་ད་དེ་ང་ཏང་ཆོས་ཀྱི་གོ་མ་ཁོ་རང་ཁེ་ཏེ་ན་འཆི་བ་མི་རྟག་གལ་ཏེ་དག་ས་ང་ཏང་འོ་དེ་ཚང་མ་ཡོང་ཅེས་པོ་ཁེ་ཏེ་ན་ཚེ་འདི་ལ་ཞེན་ཏེ། ཧ་ལེ། ཚེ་འདི་ན་གཅིག་པོ་མིན་ནི་སྐྱེ་བ་ཕྱི་མ་མ་མཐོང་མཁན་པོ་བཞག་སྟེ་ཨེ་ནི་ང་ཏང་འོ་དེ་ལ་ཞེན་པ་སང་ན་འོ་ད་ཚེ་འདི་ཀ་ང་རང་སྐད་གྲགས་ཅིག་བྱུང་ན་འགྲིག། ཚེ་འདི་ཀ་ང་རང་ཟ་རྒྱུ་འཐུང་རྒྱུ་སྦོལ་མོ་ཅིག་ཆ་ན་འགྲིག། འོ་ཚེ་འདི་ཀ་དེ་ནི་ང་རང་མི་གུས་ཞབས་ཅོ་མཁན་དང་ཨེ་ནི་འབུལ་བ་ཕུལ་མཁན་ཅིག་དང་འོ་ཟུག་ཡོང་ན་འགྲིག་བསམ་པའི་ཚེ་འདི་གཅིག་པོ་ལ་ཞེན་པ་སང་ན། ད་ཚེ་འདི་གཅིག་པོ་ལ་ཞེན་ཏེ་ང་ཏང་རྒྱུ་ནོར་ལོངས་སྤྱོད་བསགས་ག་ནོག། འོ་ད་མི་འདྲ་མི་འདྲ་ཅོ་ནོག། ཡིན་ནའང་ཐོ་རས་ཤི་ཙ་ན་ཁུར་ཆ་ཟ་སང་མི་ནུག་བ་ལེ། དེ་ཚང་མ་ཟ་སང་མི་ནུག་བ། སོང་པ་སང་ན་ད་འཇིག་རྟེན་ཆོས་བརྒྱད་ཀྱི་དབང་གིས་ཨེ་ནི་ང་ཏང་སྡིག་པ་སྣ་ཚོགས་པ་ཅིག་བསགས་ཡོད་པ་སང་ན་ད་དེ་ལྡོག་ཅེས་སི་ཐབས་ལམ་རྒྱལ་ཤོས་པོ་ཅི་ཡིན་ཟེར་ན་ང་ཏང་འཆི་བ་མི་རྟག་པ་དྲན་ན། འོ་ང་ཤི་ཅེས་ ཤི་མཁན་ནི་མི་ཞིག་ཡིན། ནམ་ཤི་ངེས་པ་མེད་མཁན་ནི་མི་ཞིག་ཡིན་པ་སང་ན་འོ་ཐོ་རས་ཤི་ཙ་ན་དེ་ཚང་མ་ནི་ཁུར་ཆ་ཅང་མི་ནུག། སོང་པ་སང་ན་ད་དེ་ཨེ་ནི་ག་ལྟོ་གོས་གཏམ་གསུམ་མི་དོན་དག་ག་ངས་མང་སྟེ་སྡིག་པའི་ལས་ཤིག་བསགས་ན་ནི་དེ་ལས་ཀྱི་རྣམ་སྨིན་ནི་འབྲས་བུ་ཁེ་ཏེ་ན་ང་རང་ངས་མྱོང་དགོས་ས་ནོག། ཡང་དེ་སྐལ་བ་ནན་མཁན་ཅིག་ནི་སུའང་མེད་ཀྱག། འོ་ད་ཚེ་འདི་ཀ་ང་ཏང་སྡིག་པའི་ལས་སྣ་ཚོགས་པ་ཞིག་བསགས་ཏེ་ཕྱུག་པོ་སོང་སྟེ་ཡོད་འགྲོ། རྒྱུ་ནོར་ལོངས་སྤྱོད་མང་པོ་འབྱོར་ཏེ་ཡོད་འགྲོ། འོ་དེ་ན་ཙོགས་ལ་ང་ཏང་དེ་ནས་ག་ནང་ཁང་པ་ལ་སོགས་པ་དྲག་པོ་སོང་སྟེ་ཡོད་ན་ཡང་དེའོ་ནན་མཁན་མི་ཙམ་ཐ་ད་ཡོད་ཀྱག། དེའོ་ཚང་ཀ་བཏང་མཁན་མི་ཙམ་ཐ་ད་ཡོད་ཀྱག། འོ་ད་དེའི་དོན་དག་ག་ང་ཏང་སྡིག་པ་སྣ་ཚོགས་པ་ཞིག་བསགས་ཏེ་ཡོད་ན། འོ་ད་དེ་སྡིག་པའི་སྐལ་བ་ནན་མཁན་ཅིག་ཡོང་ང་ནོག་ག་ཟེར་ན། འོ་དོ་སུའང་ཡོང་ང་མ་ནོག་ལ། དཔེར་ན་ང་ཏང་ནང་ཡིན་ན་ག་གྲོང་པ་ཞིག་ཡིན་ན་ཨ་བ་ལེ་ཞིག་ཡིན་ན་ཨ་བ་ལེས་ཨེ་ནི་ག་བདེན་པ་རང་ཡང་ཕྲུ་གུའི་དོན་དག་དེ་ཙོགས་ལ་ག་རྒྱུ་ནོར་ལོངས་སྤྱོད་བསགས་དགོས་ཤེས་པོ་ཁག་ཅན་ཡིན་ནོག། ཡིན་ན་ཡང་སྡིག་པ་དང་འདྲེས་པའི་ལས་བསགས་པའི་སྒོ་ནས་སྐྱོན་ཅིག་ཨེ་ནི་འོ་དེ་རྒྱུ་ནོར་ལོངས་སྤྱོད་བསགས་ཏེ་ཅི་དྲག་པོ་འདོད་དེ་ཡོད་ན། ཐོ་རས་འོ་དེ་སྡིག་པའི་ལས་ཀྱི་འབྲས་བུ་ཁེ་ཏེ་ན་ང་ཏང་རང་ཁོ་རང་རང་བསགས་མཁན་པོ་ཁོ་རང་མྱོང་དགོས་ས་ནོག་མ་གཏོགས་སྡིག་པའི་ལས་ཀྱི་འབྲས་བུ་ཁེ་ཏེ་ན་ཨེ་ནི་ཁོའི་བསགས་མཁན་ནི་དེ་རྒྱུ་ནོར་ལོངས་སྤྱོད་ཨེ་ནི་ག་དགོས་མཁན་ནམ་ཡང་མེད་ན་དེ་ལེན་མཁན་ནམ་ཨེ་ནི་དེར་དགོས་ཏེ་ཐོབ་མཁན་ནི་མི་ཚང་མ་ལའང་སྡིག་པའི་ལས་པའང་དགོས་ཏེ་ཁྱེར་ཉན་ན་ནོག་ཟེར་ན་ཉན་ན་མ་ནོག་ག་ལེ། འོ་སོང་པ་སང་ན་ད་དག་ས་འདི་ཀ་ང་ཏང་ཅི་གསུངས་ཏེ་ནོག་ཟེར་ན་བདེན་པ་ཨེ་ནི་འཇིག་རྟེན་ཆོས་བརྒྱད་པོ་མགོ་སྙོམས་པའམ་ཡང་མེད་ན་འཇིག་རྟེན་ཆོས་བརྒྱད་ཀྱི་དབང་དུ་མ་སོང་བ་འོ་ད་ཆོས་རྣམ་པར་དག་པ་ཅིག་སྒྲུབ་ཤེས་དགོས་ཏེ་ནོག་ཟེར་ཏེ་གསུངས་ཏེ་ནོག། ཨེ་ནི་སོང་པ་སང་ན་ད་དུས་ཚོད་མི་འདུག། ཨེ་ནི་ཨི་ཀ་ཚང་བོ་རིན། ཚང་མ་ལ་ཐུགས་རྗེ་ཆེ། ཇུ་ལེ།